ສະຫວັດດີຄັບ ຜົມນາຍ ປຸນວີ ປັນສະກຸນ ຫ້ອງ 3 ລະຫັດ 1074 ມາຈາກມະຫາວິທະຍາໄລການກິລາແຫ່ງຊາດ ວິທະຍາເຂດສຸໂຂໄທຄັບ. ວັນນີ້ຈະມາຍົກຕົວຢ່າງການລະຫຼິ້ນພື້ນບ້ານແຕ່ລະພາກຂອງປະເທດໄທຄັບ. ເຊີນຮັບຊົມຮັບຟັງໄດ້ເລີຍຄັບ. ການລະຫຼິ້ນພື້ນບ້ານພາກເໜືອ ກາຟັກໄຂ່. ປະຫວັດຄວາມເປັນມາ ກາຟັກໄຂ່. ກາຟັກໄຂ່ເປັນການລະຫຼິ້ນພື້ນບ້ານຂອງເດັກພາກເໜືອ, ຫຼິ້ນກັນໃນເວລາວ່າງເພື່ອຄວາມສະໜຸກ ແລະ ຝຶກໄຫວພິບ. ອຸປະກອນ: ລູກບອນ ຫຼື ກ້ອນຫີນເລັກໆແທນໄຂ່. ວິທີການຫຼິ້ນ: ໜຶ່ງ ຜູ້ຫຼິ້ນນັ່ງລ້ອມວົງ. ສອງ ເລືອກໜຶ່ງຄົນເປັນຄົນຖືໄຂ່. ສາມ ເດີນຮອບວົງ ແອບວາງໄຂ່ໄວ້ຫຼັງຜູ້ຫຼິ້ນ. ສີ່ ຜູ້ຖືກວາງຕ້ອງລີບລຸກໄລ່ຈັບ. ຫ້າ ໃຄຈັບໄມ່ໄດ້ເປັນຝ່າຍແພ້. ສາລະຂອງການຫຼິ້ນ: ຝຶກສະຕິ ແລະ ສະມາທິ, ເສີມໄຫວພິບ, ສ້າງຄວາມສາມັກຄີ. ການລະຫຼິ້ນພື້ນບ້ານພາກກາງ ມ້າກ້ານກ້ວຍ. ປະຫວັດຄວາມເປັນມາ ມ້າກ້ານກ້ວຍ. ມ້າກ້ານກ້ວຍເປັນການລະຫຼິ້ນທີ່ສະທ້ອນວິຖີຊີວິດໄທໃນອະດີດ, ໃຊ້ວັດສະດຸທຳມະຊາດໂດຍບໍ່ຕ້ອງເສຍຄ່າໃຊ້ຈ່າຍ. ອຸປະກອນ: ກ້ານກ້ວຍ. ວິທີການຫຼິ້ນ: ໜຶ່ງ ນຳກ້ານກ້ວຍມາທຳເປັນມ້າ. ສອງ ຜູ້ຫຼິ້ນວິ່ງຫຼິ້ນ ຫຼື ແຂ່ງຂັນກັນ. ສາມ ຫຼິ້ນໄດ້ທັງດ່ຽວ ແລະ ເປັນກຸ່ມ. ສາລະຂອງການຫຼິ້ນ: ສົ່ງເສີມຈິນຕະນາການ, ພັດທະນາກ້າມເນື້ອ, ຮູ້ຈັກໃຊ້ຊັບພະຍາກອນທຳມະຊາດ. ການລະຫຼິ້ນພື້ນບ້ານພາກອີສານ ເດີນກະລາ. ປະຫວັດຄວາມເປັນມາ ເດີນກະລາ ເປັນການລະຫຼິ້ນພື້ນບ້ານຂອງເດັກໄທໃນອະດີດ, ເກີດຈາກການນຳກະລາມະພ້າວ ຊຶ່ງຫາໄດ້ງ່າຍໃນຊຸມຊົນມາໃຊ້ຫຼິ້ນເພື່ອຄວາມສະໜຸກ ແລະ ຝຶກການຊົງຕົວ. ອຸປະກອນ: ກະລາມະພ້າວຜ່າເຄິ່ງສອງຊິ້ນ, ເຊືອກສອງເສັ້ນຜູກກັບກະລາ. ວິທີການຫຼິ້ນ: ໜຶ່ງ ນຳເຊືອກຜູກກັບກະລາທັງສອງຂ້າງ. ສອງ ຜູ້ຫຼິ້ນຢຽບກະລາ, ມືຈັບເຊືອກ. ສາມ ເດີນຊົງຕົວໄປຂ້າງໜ້າ. ສີ່ ອາດແຂ່ງຄວາມເລັວ ຫຼື ເດີນຕາມເສັ້ນທາງທີ່ກຳນົດ. ຫ້າ ຜູ້ທີ່ລົ້ມກ່ອນ ຫຼື ເຖິງເສັ້ນໄຊຊ້າ ຖືວ່າແພ້. ສາລະການລະຫຼິ້ນ: ຝຶກການຊົງຕົວ ແລະ ຄວາມແຂງແຮງຂອງຮ່າງກາຍ, ຝຶກສະມາທິ ແລະ ຄວາມອົດທົນ, ຮູ້ຈັກໃຊ້ວັດສະດຸທຳມະຊາດໃຫ້ເກີດປະໂຫຍດ. ການລະຫຼິ້ນພື້ນບ້ານພາກໃຕ້ ເປົ່າກົບ. ປະຫວັດຄວາມເປັນມາເປົ່າກົບ. ເປົ່າກົບເປັນການລະຫຼິ້ນພື້ນບ້ານຂອງເດັກໄທໃນຊົນນະບົດ, ຫຼິ້ນກັນເພື່ອຄວາມສະໜຸກ ແລະ ຄວາມເພີດເພີນ, ໂດຍໃຊ້ຂອງຫຼິ້ນທີ່ທຳຈາກວັດສະດຸທຳມະຊາດ ຫຼື ວັດສະດຸໃກ້ຕົວ, ລຽນສຽງກົບ ຊຶ່ງພົບເຫັນໄດ້ທົ່ວໄປໃນທ້ອງຖິ່ນ. ອຸປະກອນ: ຂອງຫຼິ້ນກົບເປົ່າທຳຈາກໄມ້ ຫຼື ວັດສະດຸທຳມະຊາດ. ສອງ ເຊືອກ ຫຼື ສາຍສຳລັບດຶງ. ວິທີການຫຼິ້ນ: ໜຶ່ງ ຜູ້ຫຼິ້ນຖືກົບເປົ່າໄວ້ໃນມື. ສອງ ເປົ່າລົມເຂົ້າໄປໃນຊ່ອງເປົ່າ ຫຼື ດຶງສາຍຕາມລັກສະນະຂອງກົບ. ສາມ ກົບຈະສົ່ງສຽງດັງຄ້າຍສຽງກົບຮ້ອງ. ສີ່ ຜູ້ຫຼິ້ນອາດແຂ່ງກັນວ່າໃຄເປົ່າໄດ້ດັງ ຫຼື ໄດ້ນານກວ່າ. ສາລະຂອງການຫຼິ້ນ: ໜຶ່ງ ສ້າງຄວາມສະໜຸກສະໜານ ແລະ ຜ່ອນຄາຍ. ສອງ ຝຶກການໃຊ້ກ້າມເນື້ອປາກ ແລະ ການຄວບຄຸມລົມຫາຍໃຈ. ສາມ ສົ່ງເສີມຄວາມຄິດສ້າງສັນ ແລະ ການໃຊ້ວັດສະດຸພື້ນບ້ານ.